ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྔོན་ལ་གནས་ཚུལ་ཁག་ཅིག་ཀུན། གླེ་རྫོང་ནེ་ཀོ་བིད་19ནི་ནད་པ་ལྔ་བིང་ཅེས་དང་མཉམ་པོ་ད་ལ་དྭགས་སི་ནང་ང་ཀོ་བིད་19ནི་ནད་པའི་གྲངས་ཀ་57ལ་སླེབས་ཏེ་ནོག། ལ་དྭགས་སི་དབུ་གཞུང་མངའ་སྡེ་ཕི་ཡ་IASསི་དཔོན་པོ་གཉིས་དང་IPSསི་དཔོན་པོ་གཉིས་བསྐོས་ཏེ་ནོག། ཡང་IPS གསར་ཀུན་ཤུག་ལ་གླེ་ནེ་ཇམ་མུ་ཁ་ཆུལ་དབུ་གཞུང་མངའ་སྡེ་ཡ་སྤོས་ཏེ་ནོག། ཀེ་པེགས་བ་ཇེཊ་2020-21དང་འབྲེལ་ཏེ་ཀར་གིལ་ལི་ནང་ང་སྡེ་དཔོན་ནི་དབུ་བཞུགས་སི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཚོགས་ཏེ་ནོག། ཁ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཁམས་བདེ་ལས་ཁུངས་སི་ཕྱོགས་ནེ་མི་ཌི་ཡ་བུ་ལེ་ཊིན་སྤེལ་ཏེ་ཡོད་མཁན་ནང་བཞིན་དང་ཁམས་བདེ་ལས་ཁུངས་ལ་ཆུ་ཤོད་ཡོག་མ་ཀོ་བིད་19ལེ་བོ་ར་ཊོ་རི་ནེ་སེམ་པལ་54གི་རི་པོརྚ་སླེབས་ཏེ་ནོག། འི་ཁྲོད་ནེ་སེམ་པལ་39གླེ་རྫོང་ནེ་དང་12ཀར་གིལ་རྫོང་ནེ་ཨིན་ནོག། གླེ་རྫོང་ངི་སེམ་པལ་39འི་ཁྲོད་ནེ་གཅིག་པོ་ཟི་ཊིབ་བིངས་ཏེ་ནོག། ཨིན་ན་ཙོགས་ལ་ཁམས་བདེ་ལས་ཁུངས་ལ་དང་NCDC ནིའུ་ལྡི་ལི་ནེ་སེམ་པལ་299སླེབས་ཏེ་ནོག། ཀ་ཁྲོད་ནེ་སེམ་པལ་183གླེ་རྫོང་ནེ་དང་ཀར་གིལ་རྫོང་ནེ་112ཨིན་ནོག། གླེ་རྫོང་ངི་རི་པོརྚ་སླེབས་མཁན་གུན་ནི་ཁྲོད་ནེ་བཞི་པོ་ཟི་ཊིབ་བིངས་ཏེ་ནོག། དང་ཁམས་བདེ་ལས་ཁུངས་ལ་རི་པོརྚ་སླེབས་མཁན་གུན་ནི་ཁྲོད་ནེ་གླེ་རྫོང་ང་པོ་ཟི་ཊིབ་ལྔའི་རི་པོརྚ་སླེབས་ཅེས་དང་མཉམ་པོ་ད་གླེ་རྫོང་ངི་ནང་ང་ཀོ་བིད་19ནི་ནད་པ་16དང་ཀར་གིལ་རྫོང་ངི་ནང་ང་ནད་པ་41། བསྡོམས་ལ་དྭགས་སི་ནང་ང་ཀོ་བིད་19ནི་ནད་པ་57ལ་སླེབས་ཏེ་ནོག། ཁམས་བདེ་ལས་ཁུངས་སི་བུ་ལེ་ཊིན་སྤེལ་ཏེ་ཡོད་མཁན་ནང་བཞིན་ལ་དྭགས་སི་ནང་ང་ཀོ་བིད་19ནི་ནད་པ་57ཡོད་མཁན་ཚང་མའི་ཁམས་བདེ་གནས་ལུགས་འཇོག་བདེ་མོ་ཡོད་དེ་ནོག། ITBP ཨོ་ཕི་སར་མེས་ནེ་པོ་ཟི་ཊིབ་ཀེས་ཅིག་བིང་མཁན་ནི་ལྡན་ནི་ཀ་རྫོང་དཔོན་ས་ཅིན་ཀུ་མ་རིས་གླེ་ཁྲོམ་སི་ཉེ་འཁོར་ལ་ITBP ཨོ་ཕི་སར་མེས་ཀོན་ཊེན་མེནཊ་ཛོན་ནི་ནང་ང་ཁྱོང་ཅེས་སི་ཁྱབ་བསྒྲགས་སྤེལ་ལ་མཛད་དེ་ནོག། ཀོན་ཊེན་མེནཊ་ཛོན་ནི་ནང་ང་ཡོད་མཁན་མི་གུན་ཆ་ཡོང་བཏང་མི་བཅུག་ཅེས་དང་། འི་ནང་ཁུག་ག་ཡོད་མཁན་མི་གུན་ནི་ཁམས་བདེ་ཀ་གཟིགས་རྟོག་ITBP མེ་ཌི་ཀལ་དཔོན་པོ་དང་ནརས་གུན་ནི་མཛད་ཅེས་ཨིན་ནོག། འི་ལས་ཁུངས་སི་གཞན་གནས་ས་གུན་བ་ཕར་ཛོན་ནི་ནང་ང་ཁྱོངས་ཏེ་ནོག། ཀོན་ཊེན་མེནཊ་ཛོན་ནི་ནང་ང་ཡོད་མཁན་ལས་སི་གནས་ས་གུན་རྟིང་མ་བཀའ་ཁྱབ་སྤེལ་སྤེལ་ཚུགས་པ་བཅུག་སྟེ་བོར་ཅེས་ཨིན་ནོག། འི་དུས་ITBP ཇོའིནཊ་ཌེབ་ཊི་ཌའི་རེག་ཊར་རི་པོ་ཟི་ཊིབ་ནད་པ་དང་མཉམ་པོ་འབྲེལ་ལི་ནང་ང་ཡོང་མཁན་དཔོན་པོ་དང་ལས་བྱེད་པ་གུན་ཧོམ་ཀོ་རན་ཊིན་ལ་བོར་ཅེས་སི་བློ་སྐྱེད་སལ་ཏེ་ནོག། ཀེ་པེགས་བ་ཇེཊ་2020-21གི་ནང་ལོགས་ཀ་ནོན་ཨིན་ཇི་ནི་ཡ་རིང་ལས་ཁག་གི་ནང་ང་འཆར་གཞི་སོ་མ་གནང་བ་ཐོབ་སྟེ་ཡོད་མཁན་དང་གཞན་ལས་གུན་ལ་གནང་བ་ཐོབ་སྟེ་ཡོད་མཁན་གུན་ལས་ཚིར་རི་ནང་ང་ཁྱོང་ཡོད་མཁན་ནི་སྐོར་ལ་ལྟ་རྟོག་ས་ལེན་ཅེས་སི་ཕི་ཡ་དེ་རིང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨ་མད་ཁཱན་ནི་དབུ་བཞུགས་སི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་ཀོན་སིལ་སེ་ཀྲེ་ཊ་རི་ནང་ང་ཚོགས་ཏེ་ནོག། तो इस बारी आप लोगों ने वो बिल्कुल आपने माइंड से ये निकालना है कि भाई आप लोगों ने ये वो सोचना है कि मुझे नवंबर तक पैसा खर्च करना है। इसलिए आप लोगों से रिक्वेस्ट ये है कि जितना हो सके आप लोगों ने इसको टाइम वेस्ट नहीं करना है, एकदम खर्च करके, खासकर मशीनरी इक्विपमेंट्स वगैरह हैं, जो भी प्रोसीजर वगैरह आपने करके ये करना है। इस वक्त ये हमारा कंपटीशन है कि हम किस तरह से खर्चा करें ताकि हम इसको और आगे ला सकें। Thank you. གཙོ་གཞུང་ངི་ནང་བློན་ཁུངས་སི་ཇམ་མུ་ཁ་ཆུལ་དང་ལ་དྭགས་དོན་ཚན་ནི་སྐོར་རི་ལས་ཁུངས་སི་ཕྱོགས་ནེ་སྤོབས་ལེན་དང་འབྲེལ་ཏེ་བཀའ་ཁྱབ་ཅིག་སྤེལ་མཁན་ནང་བཞིན་ལ་དྭགས་དབུ་གཞུང་མངའ་སྡེ་ནང་ང་IAS དང་IPS སི་དཔོན་པོ་གཉིས་གཉིས་སླེབས་ཏེ་ནོག། ཡང་འི་ཁྲོད་ནེ་སྐུ་ཞབས་ཨེ་ཀེ་ས་ཧུས་UT ལ་དྭགས་སི་ནང་ང་དྲུང་ཆེའི་གོ་ས་བསྣམས་ཤེས་ཨིན་ནོག། ཡང་ཏེ་ན་ཙོགས་ལ་གླེ་SSP སར་གུན་ཤུག་ལ་སྤོས་ཏེ་ཁོང་ངི་ཚབ་ལ་IPS ར་ཇིབ་ཨོམ་པར་ཀཱཤ་པན་ཌེས་SSP གླེ་གོ་ས་བསྣམས་ཤེས་ཨིན་ནོག། ཨིན་ན་ཙོགས་ལ་IAS ར་བིན་དར་ཀུ་མར་དང་IPS བིམ་སེན་ཀྲུ་ཊི་གུན་ཇམ་མུ་ཁ་ཆུལ་དབུ་གཞུང་མངའ་སྡེ་ནེ་ལ་དྭགས་ལ་སྤོས་ཏེ་ནོག། བོག་དང་ངི་སོ་ཕི་ཡ་པབ་ལིག་སྐུལ་ལི་ནང་ང་ཨིན་སི་ཊི་ཊུ་ཤན་ཀོ་རན་ཊིན་ལ་བོར་ཏེ་ཡོད་མཁན་ནི་རྟིང་མཇུག་གི་སྡེ་ཡ་ཞག་མ་14རིང་སི་ཀོ་རན་ཊིན་ནི་དུས་ཚོད་ཚང་ཅེས་དང་ཚང་མའི་སེམ་པལ་རི་པོརྚ་ནེ་གེ་ཊིབ་ཡོང་མཁན་ནི་ལྡན་ནི་ཀ་དེ་རིང་ཕུད་དེ་ནོག། པྲ་དྷན་མན་ཏྲི་ག་རིབ་ཀ་ལི་ཡན་ཡོ་ཇ་ནའི་ཁག་གསུམ་པའི་ནང་ང་བཟའ་འཐུང་དང་སྤུས་ཀའི་ལས་ཁུངས་ཁ་ལ་ཙེ་ཕྱོགས་ནེ་དེ་རིང་ཏེ་ཡ་ནུར་ལ་དང་དུམ་མཁར་རྡོའི་ནང་ང་པི་རི་ཡོ་རི་ཊི་ཧའུས་ཧོལ་དང་BPL ར་ཤན་ཀརྜ་ཡོད་མཁན་120དང་ཨན་ཏོ་ད་ཡ་ཨན་ན་ཡོ་ཇ་ན་ཀརྜ་ཡོད་མཁན་གྲོང་པ་14འ་དེ་རིང་འབྲས་ཀོན་ཊལ་33བགོས་ཏེ་སལ་ཏེ་ནོག། ཨིན་ན་ཙོགས་ལ་ཏེ་ཡ་ནུར་ལ་ཏར་ཧིབ་ཏི་དང་དུམ་མཁར་རྡོའི་PHH དང་BPL ནང་ཚང་139དང་ཨན་ཏོ་ད་ཡ་ཨན་ན་ཡོ་ཇ་ན་ར་ཤན་ཀརྜ་ཡོད་མཁན་ནང་ཚང་16འ་ཨབ་རེལ་མའེ་དང་ཇུན་ནི་ཟླའི་ཕི་ཡ་ཀི་ལོ་རེ་རེ་དལ་བསྡོམས་ཀོན་ཊལ་4 དང་ཀི་ལོ་60རང་ངི་དལ་བགོས་ཏེ་སལ་ཏེ་ནོག། ཡང་ཏེ་ཡ་ནུར་ལ་ཏར་ཧིབ་ཏི་དང་དུམ་མཁར་རྡོའི་སྒང་ཡུལ་ལི་ AAY ར་ཤན་ཀར་ཡོད་མཁན་ནང་ཚང་16་ག་ཁ་རས་16་བཟོས་ཏེ་སལ་ཏེ་ནོག། དུར་བུག་ས་གནས་སི་མངའ་སྡེ་དབུ་སྐྱོང་དུར་བུག་གི་འགོ་པ་གཉིས་ཀས་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལིས་ངེས་ཐུབ་དུར་བུག་སབ་ཌི་བི་ཇན་ནི་གཟིགས་སྐོར་མཛད་དུས་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ནོག། འི་འཕྲོ་ཁོང་ངིས་དུར་བུག་སབ་ཌི་བི་ཇན་ནོར་དན་གྲིཌ་དང་མཐུད་ཅེས་འཐུང་ཆུའི་གྲ་སྒྲིག་ལྕང་ལེ་ཀ་འདྲེན་ཆུའི་མ་ཡུར་སྒྲུབ་བཅུག་ཅེས། ཨིན་ཊར་ནེཊ་ཏི་ཞབས་ཏོག་ལྕང་ལེ་རྒྱ་ལམ་ཞང་ཅན་ཅོ་ཅེས། ལ་ལོག་ཡུལ་ལྗོངས་གང་པོའ་བོ་ཌར་ཕན་ཌ་ཐོབ་ཅེས། དམག་མི་ཡུ་ནིཊ་སོ་སོའི་ནང་ང་བུ་མོ་ལྷ་པ་ནན་ཅེས། པུན་པུན་ནེ་ནམ་གོའི་བར་རི་གཙང་སྤེ་ཐ་མ་ཆུ་རགས་བཏང་ཅེས་དང་རེ་ལི་ནིམ་གོ་ལ་ག་པུན་པུན་དང་ཤ་ཡོག་སྒམ་ཡུལ་གུན་ནི་ཕིའང་འདོད་དོན་སྣ་ཚོགས་ཤིག་མཛད་དེ་ནོག། ཡུལ་ལི་ད་ནི་ཁྲིམས་ཁང་ཆེན་མོའི་ཡུལ་ལི་ཁག་སོ་སོའི་ནང་ཁ་ཏེ་ཡོད་མཁན་ལྷ་པ་གུན་རང་རང་ངི་ཁང་པ་ལམ་བཅུག་དགོས་མོལ་ཏེ་ནོག། ཁྲིམས་ཁང་ཆེན་མོས་མའི་གྲེན་ལེ་བར་གུན་ནི་དོན་རྩེ་ཀ་ཐག་བཅད་སལ་མཁན་བེ་ཀ་ལག་ལེན་ཅོ་ཅེས་ཨིན་ནོག་མོལ་ཏེ་BJP མགྲིན་ཚབ་པ་ཤ་ན་ཝཱዝ་ཧུ་སེན་ནི་ཨི་ཟུག་མོལ་ལ་མཛད། सरकार ने ये तय ही कर लिया था, क्योंकि 1 करोड़ से ज्यादा लोगों को हम प्रवासी जो मजदूर हैं उसको भेज चुके हैं और माननीय सुप्रीम कोर्ट ने भी कहा है और उस पर पहले से ही काम हो रहा है और तेजी से जो लोग जाना चाहेंगे उनके लिए ट्रेनें उपलब्ध करा रही है केंद्र सरकार। सुप्रीम कोर्ट के भी उस आदेश का पालन किया जाएगा। BJP འགོ་སྐྱོང་མི་ནག་ཤི་ལེ་ཁིས་ལྡི་ལི་གཞུང་ང་ཀོ་རོ་ན་བྷའི་རས་ནད་འབུ་སྦྱར་ཏེ་ཡོད་མཁན་གུན་དགག་ཅེས་སི་ནང་ང་དྲང་པོ་མ་ལུས་ས་ནོག་མོལ་ལིན་ཞིག། རང་མགོ་མ་ཆོད་མཁན་བོ་སྐབས་རེ་ཡ་གཙོ་གཞུང་དང་སྐབས་རེ་ཡ་སྒེར་རི་སྨན་ཁང་གུན་ནི་ཀ་སྙད་འགལ་བཀལ་ལིན་ཞིག་སྐབས་ཏེ་ནོག་མོལ་ལ་མཛད། दिल्ली की जो बदहाली है उसके लिए कोई और नहीं बल्कि दिल्ली की प्रशासनिक व्यवस्था में विधानसभा में चुने हुए लोग हैं जिनको मुख्यमंत्री और मंत्री बनने का शौक है लेकिन दिल्ली संभालने का शौक नहीं है। और इसके लिए केंद्र सरकार के ऊपर दोष मढ़ना, कभी लैब्स के ऊपर दोष मढ़ना, कभी प्राइवेट अस्पतालों के ऊपर दोष मढ़ना, अपना काम नहीं करना और सबके ऊपर दोषारोपण करना। और जिस फिजूल खर्ची से इन्होंने मोहल्ला क्लिनिक के ऊपर पैसा खर्च किया है और उसका जो लाभ है दिल्ली की जनता को ढेले འི་མཚམས་ཆུང་ངུ་ནེ་སྟིང་ནེ་གནས་ཚུལ་མཉམ་པོ་ཡང་སྐྱར་མཇལ་ལིན། སྒོ་རྩེ་ཕྱོགས་ནེ་མི་མང་གུན་ལ་དགོས་རིགས་ཁག་ཅན་ཅ་ལག་གུན་སྒོ་མདུན་ལ་སྐྱལ་ཅེས་ཨིན་ནོག། མི་མང་གུན་ནེ་དགོས་རིགས་ཁག་ཅན་ནི་ཅ་ལག་གི་ཨོ་ཌར་གུན་སྒོ་རྩེ་ཝེབ་སའིཊ་དང་འི་མོ་བཱའིལ་ནམ་བར་གུན་ནི་ཀ་འབྲེལ་མཛད་དགོས། བྷ་ར་ཏི་ཡ་ཇན་ཏ་པར་ཊི་ཝར་ཅུ་ཨལ་རེ་ལི་དེ་རིང་ཞག་གསུམ་པ་ཨིན་ནོག། ནང་བློན་ཨ་མིད་ཤཱ་དེ་རིང་ཝར་ཅུ་ཨལ་རེ་ལི་བརྒྱུད་དེ་པཤ་ཅིམ་བེང་གལ་ལི་མི་མང་གུན་ལ་གསུང་ཆ་སལ་ཏེ་ནོག། 2014 से बंगाल के अंदर परिवर्तन के लिए राजनीतिक संघर्ष करते करते 100 से ज्यादा भारतीय जनता पार्टी के कार्यकर्ताओं ने अपनी जान गंवाई है। मैं बहुत संवेदना के साथ आज वो 100 कार्यकर्ताओं के परिवारों को सलाम करना चाहता हूं कि आपके परिवार का त्याग, आपके परिवार का बलिदान सोनार बांग्ला के निर्माण में एक महत्वपूर्ण पड़ाव है, इसका बहुत योगदान है। और जब भी बंगाल के अंदर परिवर्तन का इतिहास लिखा जाएगा, आपके परिजनों ने जो बलिदान दिया है, उसको स्वर्णिम अक्षर से लिखा। འི་ཏུས་ནང་བློན་ཨ་མིད་ཤཱས་BJP སྲིད་བྱུས་གཅིག་པོའི་ལྡན་ནི་ཀ་མན་པ་ངོ་མ་དོན་དག་གི་ནང་ང་རྒྱལ་ཁག་པོ་སོ་ནར་བང་ལ་ཅོ་ཅེས་སི་འདོད་པ་བོར་རད་མོལ་ལ་མཛད། मैं पूछना चाहता हूं ममता दीदी से, क्या बंगाल के गरीब का अधिकार नहीं है? क्या बंगाल के गरीब को अपने बूढ़े बाप का, छोटे बच्चे की इलाज कराने का अधिकार नहीं है? आयुष्मान भारत योजना से बंगाली क्यों विमुख? आपकी राजनीति करने के लिए बहुत सारे मैदान है ममता जी, कोई मैदान आप तय कर दो, कर लेंगे दो दो हाथ। गरीबों के अधिकार को आप क्यों रोक कर बैठे? और मैं आज बंगाल की जनता को कहना चाहता हूं, ये सरकार बंगाल के गरीबों के अधिकार को रोक कर बैठी। हम किसानों को पैसा भेजना चाहते हैं, किसानों की सूची नहीं मिलती। हम गरीबों को आयुष्मान भारत योजना के माध्यम से 5 लाख तक स्वास्थ्य का खर्चा देना चाहते हैं। आयुष्मान भारत योजना बंगाल के अंदर लागू नहीं हुई। किस प्रकार की व्यवस्था आप कर, राजनीति की भी एक हद होती है। और आप हमें कह रही हैं हम राजनीति कर रहे हैं। देश भर ने आयुष्मान भारत योजना स्वीकार ली, अंत में अरविंद केजरीवाल जी ने भी स्वीकार ली, मगर ममता दीदी, आप क्यों नहीं स्वीकार रही हो? ཝ་ར་ཎ་སི་ནང་ང་ཨན་ལོག་ཝན་ནི་འཕྲིན་སྤེལ་ཏེ་ཡོད་མཁན་ནང་བཞིན་བ་བ་བི་ཤུ་ནཱཐ་མན་དིར་མི་མང་གནས་མཇལ་པ་གུན་ནི་ཕི་ཡ་ཕེས་ཏེ་ནོག། प्रशासन ने जो मंदिर खोलने के लिए जो व्यवस्था की है, उसके मानक को यहाँ काशी विश्वनाथ ट्रस्ट ने पूरा करते हुए जो दर्शनार्थी हैं, जो श्रद्धालु हैं, उनके आने के लिए आज खोल दिया है। विधिवत सोशल डिस्टेंसिंग का पालन किया जा रहा है। हर श्रद्धालु को मास्क लगाना जरूरी है। इसके अलावा मंदिर के अंदर के घंट घड़ियाल को कोई नहीं छू सकता है और जो बाबा का लिंग है, उसको भी किसी को भी छूने की मनाही है। इन सारे नियमों को देखते हुए यहाँ पे जो दर्शनार्थी आ रहे हैं, श्रद्धालु आ रहे हैं, उन लोगों से भी हमारी बात हुई और उनका ये मानना है कि बहुत ही अच्छी व्यवस्था है प्रशासन की, जिसके तहत वो यहाँ पे इतने दिनों बाद अपने बाबा विश्वनाथ का दर्शन कर पा रहे हैं। बाबा का आशीर्वाद हम लोग को मिला। हम लोग बहुत दिन बाद, 80 डेज बाद हम लोग को दर्शन के लिए प्राप्त हुआ। आज हम लोग अच्छा तरीके से, प्रशासन भी बहुत बढ़िया तरीके से हम लोग को दर्शन कराया। हम लोग दूर बहुत डिस्टेंस, बहुत सिस्टम से दर्शन कराया। बाबा का आशीर्वाद हम लोग को बने। बहुत अच्छा दर्शन है, बहुत दिन बाद है बाबा का दर्शन हुआ था। दूर से भी देखा है तो भी अच्छा लग रहा है एकदम। IIT རུར་ཀི་ཞིབ་དཔྱོད་ཅོ་མཁན་ནི་སྡེ་ཞིག་གིས་ཀོ་བིད་19ནི་ནད་ཡམས་འཕེལ་ཅེས་ཉུང་ངུན་ཅོ་ཅེས་སི་ཕི་ཡ་ཁ་རས་དང་PPE ཕི་ཡ་ནེ་ནོ་ཀོ་ཊིང་སིས་ཊམ་ཞིག་ཅོས་ཏེ་ཡོད་དེ་ནོག། Simple method to coat these masks which are being used by people these days, all health workers, etc. And we have developed a nano coating system. So there are three steps in this process. First step is making of nanoparticles. So this is the way we make nanoparticles. They are silver nanoparticles. They are known to inhibit lot of bacteria and viruses. Not only this, we have also now optimized a method of turning them into a gel, sol gel kind of a thing. So this gel actually helps us to coat these on the nanoparticles. So once these things are prepared, then we add two phytochemicals which are available to us. Now we add these as well as surfactant in such a ratio that all these chemicals, they act in a synergistic manner to inhibit the bacteria. ཀོ་རོ་ན་བྷའི་རས་ནད་ཡམས་འཇིག་རྟེན་ནི་ལྡན་ནི་ཀ་རྒྱལ་སེ་ནི་ཡོད་མཁན་བེ་ཀ་WHO སྐྱོ་མོ་སྔོན་བཅུག་ག་མཛད་དེ་ནོག། ཀོ་རོ་ན་བྷའི་རས་ནད་འབུ་བཞག་སྟེ་འཇིག་རྟེན་གང་པོའི་ནང་ང་མི་ཟླ་འབུམ་བཞི་སང་མང་གྲོངས་ཏེ་ནོག། Which is suppressing transmission and saving lives, and there's a lot more work to do. So let's celebrate the successes that we do have, but let's remain focused on རྟིང་མཇུག་ག་གནས་ཚུལ་ཁག་ཅིག་གུན་ཡང་ལན་ཅིག། གླེ་རྫོང་ནེ་ཀོ་བིད་19ནི་ནད་པ་ལྔ་བིང་ཅེས་དང་མཉམ་པོ་ད་ལ་དྭགས་སི་ནང་ང་ཀོ་བིད་19ནི་ནད་པའི་གྲངས་ཀ་57ལ་སླེབས་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཕི་ཡ་IASི་དཔོན་པོ་གཉིས་དང་IPSི་དཔོན་པོ་གཉིས་བསྐོས་ཏེ་ནོག། ཡང་IPS གསར་གུན་ཤུག་ལ་གླེ་ནེ་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ཡ་སྤོས་ཏེ་ནོག། ཀེ་པེགས་བ་ཇེཊ་2020-21དང་འབྲེལ་ཏེ་ཀར་གིལ་ལི་ནང་ང་སྡེ་དཔོན་ནི་དབུ་བཞུགས་སི་ནང་ང་འབྲེལ་ཡོད་དཔོན་པོ་གུན་ནི་ཚོགས་པའི་ཚོགས་ཏེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།